ཡ་ཇུ་ལེ། དེ་ནས་ལ་དྭགས་ཆོས་ཀྱི་བགྲོ་གླེང་ཚོགས་པའི་ནང་བཞུགས་པའི་ཚོགས་མི་ལྷན་རྒྱས་ཚང་མ་ལ་སྔ་དྲོ་བདེ་ལེགས་དང་ཇུ་ལེ་ཞུས་ཏེ། དེ་ནས་དེ་རིང་ང་དང་སློབ་ཚན་པོ་འགོ་འཛུགས་ཞུ་ཡིན། ལྷར་བཅས་སྟོན་པ་སངས་རྒྱས་ཀུན་གྱི་དངོས། 84000་དམ་ཆོས་འབྱུང་བའི་གནས། འཕགས་ཚོགས་ཀུན་གྱི་དབུས་ན་ལྷང་ངེ་བ། དྲིན་ཅན་བླ་མ་རྣམས་ལ་ཕྱག་འཚལ་ལོ། སོང་པ་སང་ན་ད་དང་ན་ཞག་དང་ཙོགས་ལ་དེ་ནས་ང་དང་དཀོན་མཆོག་རྗེས་དྲན་གྱི་མདོ། ག་ཁེ་དེ་ན་ད་དཀོན་མཆོག་རིན་པོ་ཆེ་རྣམ་པ་གསུམ་རྗེས་སུ་དྲན་ཚུལ་ལ། སངས་རྒྱས་རྗེས་སུ་དྲན་ཚུལ། ཆོས་རྗེས་སུ་དྲན་ཚུལ། དགེ་འདུན་རྗེས་སུ་དྲན་ཚུལ་གསུམ་ཡོད་པའི་ནང་། ད་ང་དང་མདང་ཞག་མ་མང་པོ་ཞིག་ན་ཕར་ལ་སངས་རྒྱས་རྗེས་སུ་དྲན་ཚུལ་ལི་སྐོར་ལ་ཞུན་ཅིག་བཏང་ཡོད་དེ་ནོག། སངས་རྒྱས་རྗེས་སུ་དྲན་ཚུལ་ལ་ཡང་ང་དང་མདོར་བསྟན་པ་དང་རྒྱས་པར་བཤད་པ་གཉིས་ཡོད་པའི་ནང་། ང་དང་མདོར་བསྟན་པ་ཚར་ཏེ། རྒྱས་པར་བཤད་པ་ད་ང་དང་ཞུན་ཅིག་བཏང་ཡོད་དེ་ནོག། ད་རྒྱས་པར་བཤད་པ་ལ་ཡང་ས་བཅད་རྣམ་པ་དགུ་ཡོད་པའི་ནང་ད་དང་ཨི་ལྟ་ག་ང་དང་ཨ་ལེ་དང་པོ། ག་སྐྱེ་ས་ལྟར་དུ་བཞུགས་པའི་རྒྱུ། གཉིས་པ་སྐུའི་རང་བཞིན་ཟེར་ཏེ། འོ་ད་དང་དེ་ཀ་ན་ང་དང་གཉིས་པ་སྐུའི་རང་བཞིན་ནི་སྐོར་ལ་ང་དང་དང་དེ་ཀ་ཞུ་ཚར་ཏེ་ནོག་ཧ་ལེ། ད་དེ་རིང་ང་དང་ས་བཅད་གསུམ་པ། ག་གང་ལ་བརྟེན་ན་གཞན་དོན་མཛད་པ་ཟེར་ཏེ་འོ་དེ་ཞུ་ཅེས་ནོག་ཧ་ལེ། སོང་པ་སང་ན་ད་གང་ལ་བརྟེན་ན་གཞན་དོན་མཛད་པ་ཟེར་མཁན་པོ་ཅིག། སངས་རྒྱས་མངོན་པར་རྫོགས་པ་སངས་རྒྱས་ཤེས་པོ་ཅི་དོན་དག་མངོན་པར་རྫོགས་པ་སངས་རྒྱས་ཏེ་ནོག་ཟེར་ན། གཞན་དོན་མཛད་ཅེས་སི་ཕི་ཡ་མངོན་པར་རྫོགས་པ་སངས་རྒྱས་ཏེ་ནོག་ལེ། འོ་ད་དཔེར་ན་ང་དང་འོ་དེ་ནས་འགྲོ་ལ་ཕན་ཕྱིར་སངས་རྒྱས་འགྲུབ་པར་ཤོག་ཟེར་མཁན་པོ་ཅིག། སངས་རྒྱས་ཀྱི་གོ་འཕང་ཐོབ་ཅེས་པོ་ཅི་དོན་དག་སངས་རྒྱས་ཀྱི་གོ་འཕང་ཐོབ་པར་ཤོག་ཟེར་ང་དང་དུས་རྒྱུན་ན་སྨོན་ལམ་བཏབ་སྟེ་ནོག་ཟེར་མཁན་པོ་ཅིག། འགྲོ་བ་སེམས་ཅན་ལ་ཕན་པའི་ཕྱིར་དུ། འགྲོ་བ་སེམས་ཅན་ལ་བདེ་བའི་ཕྱིར་དུ། འོ་སོང་པ་སང་ན་ང་དང་གོ་མ་སྐྱབས་འགྲོ་སེམས་བསྐྱེད་ཀུན་ནི་ན་འོ་ད་ང་དང་བསམ་བློ་བཏང་ཕྱོགས་ཡང་ན་ཀུན་སློང་བཅོ་སྟངས་པོ་དེ་ན་གསུངས་ཏེ་འོང་ཟེར་བ་ལེ། ད་སོང་པ་སང་ན་དེ་རིང་ང་དང་ཨི་ཀ་ཤོག་ལྷེ་ལྟ་ག་ཀལ་ཀན་པའི་ནང་ད་གསུམ་པ་གང་ལ་བརྟེན་ན་གཞན་དོན་མཛད་པ་ལ་གཉིས་ཧ་ལེ། ས་བཅད་རྣམ་པ་གཉིས། དད་ལྡན་རྗེས་སུ་འཛིན་པ་དང་འགྲན་འདོད་ཚར་གཅོད་པ། འོ་ད་གཞན་དོན་མཛད་སྟངས་པོ་ལ་རྣམ་པ་མི་འདྲ་བ་གཉིས་ཅི་ནོག་ཟེར་ན། འོ་ག་སངས་རྒྱས་ལ་དད་པ་དང་མོས་པ་དང་ཡིད་ཆེས་ཡོད་མཁན་ནི་འགྲོ་བ་སེམས་ཅན་རྣམས་སངས་རྒྱས་བཅོམ་ལྡན་འདས་ཀྱི་རྗེས་སུ་འཛིན་ཅེས། རྗེས་སུ་བཟུང་ཅེས་ཟེར་མཁན་པོ་ཅིག། སངས་རྒྱས་བཅོམ་ལྡན་འདས་ཀྱིས་འོ་ད་དེ་ནས་ག་ཁེ་དེ་ན་ཆོས་སལ་བའི་སྒོ་ནས་སངས་རྒྱས་བཅོམ་ལྡན་འདས་སི་སྐུ་གསུང་ཐུགས་ཀྱི་ཡོན་ཏན་ཁོང་ང་མཐོང་བའི་སྒོ་ནས་ཁོང་ཡང་སངས་རྒྱས་སི་རྗེས་སུ་སློབ་སྟེ། འོ་སངས་རྒྱས་སི་སྟན་མཁན་ནི་ལམ་པའི་ནང་འགྲུལ་ཏེ། ཁོང་ཡང་སངས་རྒྱས་སི་ས་ལ་ཁྲིད་ཅེས་པོ་འོ་ད་གཞན་དོན་མཛད་སྟངས་གཅིག་འོ་དེ་ཀྱང་། ད་དེ་ན་ཡང་གདུལ་བྱ་རིགས་གཅིག་ཧ་ལེ། འོ་དེ་ནས་སྔར་རང་རང་གི་ཁམས་དང་མོས་པ་དང་བསམ་པ་སོ་སོ། དེ་ན་ཚོ་ལ་རང་རང་གི་བག་ཆགས་དང་ལས་སོ་སོའི་དབང་གིས་ཡང་སངས་རྒྱས་ལ་དད་པ་མེད་མཁན། ཡིད་ཆེས་མེད་མཁན། མ་མོས་པ་མ་ཟད་ཁ་རིགས་གཅིག་སངས་རྒྱས་ལ་ད་ཧ་ལེ་འོ་བསམ་བློ་ལོག་པ་འགྲན་འདོད་ཡོད་ཅེས། འོ་དེ་ནས་སངས་རྒྱས་ལ་ད་གང་ཅི་དོན་དག་སངས་རྒྱས་ལ་འོ་དད་པ་དང་ཡིད་ཆེས་མེད་པར་མ་ཟད་སངས་རྒྱས་ལ་ད་ང་དང་འགྲན་འདོད་དང་ཕྲག་དོག་དང་འོ་ཞེ་སྡང་ཡོད་མཁན་ནི་རིགས་ཤིག་ཡང་གཉིས་ཡོད་པ་སང་ན་དེ་ནའང་དད་ལྡན་རྗེས་སུ་འཛིན་པ་དང་འགྲན་འདོད་ཚར་གཅོད་པ་ཟེར་ཏེ། ད་འགྲན་འདོད་ཚར་གཅོད་པ་ཟེར་མཁན་པོ་ཅིག་ཨིན་ན་ཟུག་གི་སངས་རྒྱས་འོ་དེ་ནས་འགྲོ་བ་སེམས་ཅན་ཐམས་ཅད་ལ་འོ་དེ་ནས་བུ་གཅིག་པའི་མ་ཡི་བརྩེ་བའི་བརྩེ་བ་ལྟར་ཡོད་པ་སང་ན་ཨིན་ན་ཀྱང་གོ་མ་ན་ཁོང་རྣམས་ཀྱི་མ་དད་པ་དང་། འོ་ཕྲག་དོག་དང་ཞེ་སྡང་རྣམས་འོ་མ་འཇོམས་པ་ལ་ཁོང་ལམ་མི་ཀ་ན་ཁྲིད་ཅེས་སི་ཐབས་ལམ་མེད་པ་སང་ན་སངས་རྒྱས་སི་ད་རྣམ་པ་མི་འདྲ་མི་འདྲ་བ་མང་པོ་ཞིག་བསྟན་ཏེ་དེ་དག་རྗེས་སུ་བཟུང་ཅེས་སི་དོན་དག་ག་གོ་མ་ན་ཁོང་གི་འགྲན་འདོད་པོ་འོ་ཚར་གཅོད་དགོས་ཟེར་པ་སང་ན་འོ་ད་གཞན་དོན་མཛད་སྟངས་པོ་ལ་གཉིས་ཟེར་རོ་ཧ་ལེ། ད་གཉིས་ཡོད་པའི་ནང་དང་པོ་དད་ལྡན་རྗེས་སུ་འཛིན་པ་ཟེར་མཁན་པོ་ད་ང་དང་དཀོན་མཆོག་རྗེས་དྲན་གྱི་མདོའི་སྐབས་སུ་ག་ཟུག་ཞིག་གསུངས་ཏེ་ཡོང་སྟེ་ནོག་ཟེར་མཁན་པོ་ཅིག། ང་དང་དད་པས་མོས་པ་རྣམས་ལ་མངོན་པར་དགའ་བ། འོ་ད་འོ་དེ་ཚིག་པོ་ཁྱེར་ཏེ་ན་ཅི་གསུངས་ཏེ་ནོག་ཟེར་ན་དད་ལྡན་རྗེས་སུ་འཛིན་པ། ད་འོ་ན་དད་པས་མོས་པ་རྣམས་ལ་མངོན་པར་དགའ་བ་ཟེར་མཁན་པོ་ཚིག་སི་དོན་དག་པོ་ཞུས་ཏེ་ཁྱེར་ན་འོ་ད་དག་ས་ང་དང་ཡི་འགྲེལ་བའི་ནང་འོ་དད་པས་ཀུན་ནས་བསླངས་ཏེ་ཆོས་ཐོབ་པར་མོས་ན་འོང་བའི་སེམས་ཅན་རྣམས་ལ། ཧ་ལེ། དད་པས་མོས་པ་རྣམས་ལ། ཧ་ལེ། སོང་པ་སང་ན་དད་པས་མོས་པ་རྣམས་ལ། འོ་ད་དད་པས་མོས་པ་རྣམས། ཧ་ལེ། འོ་ད་དད་པས་མོས་པ་རྣམས། འོ་ད་ཅི་ཅོ་ཀྱག་ཟེར་ན་སངས་རྒྱས་ལ་དད་པ་སྐྱེས། དད་པ་དང་ལྡན་པའི་སྒོ་ནས་ཨེ་ནི་ཆོས་ཐོབ་པའི་བསམ་བློ་ཡོད་མཁན་ནི་མི་ཀུན་ལ་གསུངས་ཏེ་ནོག། ཧ་ལེ། མོས་ནས་འོང་བས། འོ་ད་ཨི་ཟུག་གི་ཆོས་དོན་དུ་གཉེར་ཏེ་ཆོས་ཨེ་ནི་ག་སངས་རྒྱས་སི་དྲུང་ན་ཆོས་ཉན་པར་འདོད་པའི་འོ་དེ་ནི་འགྲོ་བ་སེམས་ཅན་རྣམས་འོ་སུ་དང་སུ་ཞིག་སངས་རྒྱས་སི་མདུན་ལ་ཡོང་ངན་པོ་ཅིག། དེ་སེམས་ཅན་རྣམས་ལ་ཨེ་ནི་སངས་རྒྱས་སི་སྐུ་མཐོང་བ་ཙམ་གྱིས་ཨེ་ནི་སེམས་ནང་ལ་དགའ་བ་དཔག་ཏུ་མེད་པ་སྐྱེ་མཁན་ཅིག། འོ་སོང་པ་སང་ན་ད་ཅི་སོང་། འོ་དད་པས་མོས་པ་རྣམས་ལ་མངོན་པར་དགའ་བ། འོ་ད་སངས་རྒྱས་དད་པ་ཡོད་མཁན་ནི་མི་རྣམས་ལ་འོ་སེམས་ཅན་སུ་དང་སུ་ཞིག་ཡིན་ན་སངས་རྒྱས་སི་མདུན་ལ་སླེབས་པ་པོ་ཅིག་སངས་རྒྱས་སི་སྐུ་གཟུགས་ཁོ་རང་མཇལ་བ་ཙམ་གྱིས་ཨེ་ནི་ཁོང་གི་སེམས་ནང་ལ་དགའ་ལང་ལང་སྤྲོ་ལང་ལང་། འོ་དེ་ནི་ཆོས་ཉན་ཅེས་སི་བསམ་བློ་འོ་གོང་ནས་གོང་དུ་འཕེལ་ཅེས། འོ་སངས་རྒྱས་སི་རྗེས་སུ་སློབ་འདོད་སྐྱེས། དོན་དག་སངས་རྒྱས་ལ་དད་པ་གོང་ནས་གོང་དུ་འཕེལ་ཅེས། འོ་སངས་རྒྱས་ལ་ཡིད་ཆེས་གོང་ནས་གོང་དུ་འཕེལ་ཅེས། འོ་དེ་ནི་མ་དད་པ་དང་ལེ་ལོ་ལ་སོགས་པའི་བསམ་བློ་ངན་པ་རྣམས་ཞི་སྟེ་ཆ་ཅེས་པོ་ཁོ་རང་རང་བཞིན་ཅིག་ཡིན་ཀྱག་ད། འོ་ཡིན་པ་སང་ན་ཨེ་ནི་ང་དང་དཔེ་ཆ་ཕྱག་དཔེ་མང་པོའི་ནང་འོ་ད་འདིའི་སྐོར་ལ་ཨེ་ནི་མང་པོ་གསུངས་ཅིག་དང་ཡོངས་ཏེ་ནོག། དེ་ནི་མཉམ་པོ་མཉམ་པོ་དཔེར་ན་ང་དང་སངས་རྒྱས་ཁོ་རང་དངོས་སུ་མཇལ་ན་ད་ཧ་ལེ་ཨེ་ནི་ག་དད་པ་ཡོད་མཁན་ནི་མི་རྣམས་ལ་ཙམ་ཞིག་དགའ་བ་དང་བདེ་བ་སྐྱེ་བ་མེད་འགྲོ། ཨེ་ནི་སངས་རྒྱས་སི་སྐུ་གཟུགས་མཇལ་བ་ཙམ་གྱིས། འོ་སངས་རྒྱས་སི་དེ་ནི་སྐུ་གཟུགས་བྲིས་པའི་དེ་ནི་ཐང་ཀ་མཇལ་བ་ཙམ་གྱིས། འོ་དེ་ནི་སངས་རྒྱས་སི་སྐུ་གཟུགས་དེ་ནི་ང་དང་འབུར་སྐུ་འོ་དེ་ནི་མཇལ་བ་ཙམ་གྱིས་འོ་དེ་ནི་དད་པས་མོས་པ་རྣམས་ལ་མངོན་པར་དགའ་བ་ཡོང་འདུག་ཨ་ལེ། འོ་དཔེར་ན་དང་དེ་རིང་གི་དུས་ཚོད་ལ་ཡིན་ན་ཡང་འོ་ད་འཇིག་རྟེན་འདི་ནང་འོ་ད་བདེན་པའི་ཞི་བའི་ལམ་སྟོན་པ་སུ་ནོག་ཟེར་ན་ཨེ་ནི་གོ་ཏམ་བུདྡྷ། ཡང་མིན་ན་ལོརཌ་བུདྡྷ་ཟེར་ཏེ་སངས་རྒྱས་ཤཱཀྱ་ཐུབ་པ་ངོས་འཛིན། ཨེ་ནི་ང་དང་ཆོས་ནང་པའི་ཆོས་ལ་བརྟེན་མཁན་ཀུན་ནི་ད་ཅང་ཟེར་མི་དགོས་ཤེས། ནང་པའི་ཆོས་མ་བརྟེན་མཁན་འོ་ཆོས་ལུགས་གཞན་ལ་བརྟེན་མཁན་ཀུན་ནི་མི་མང་པོ་ཞིག་ཡང་མིན་ན་ཆོས་ལུགས་ཁས་མ་ལེན་མཁན་ནི་མི་མང་པོ་ཞིག་ཡང་འོ་ད་དེ་ནི་ཞི་བའི་ལམ་སྟོན་པ་ཞིག་སུ་ནོག་ཟེར་ན་དག་ས་ཅིག་ག་འཇིག་རྟེན་འདི་ནང་དག་ས་ཚུགས་པ་འོ་དེ་ནི་པ་བདེན་པའི་དྲང་པོའི་ལམ་ན་འོ་དྲང་པོའི་གོ་འཕང་ཐོབ་སྟེ་འོ་དེ་ནི་འགྲོ་བ་སེམས་ཅན་ལ་ཉེ་རིང་མེད་པ་ཞི་བའི་ལམ་སྟོན་མཛད་པ་པོ་སུ་ནོག་ཟེར་ན་སངས་རྒྱས་བཅོམ་ལྡན་འདས་ངོས་འཛིན་མཛད་མཁན་མང་པོ་འདུག་ཨ་ལེ། ནི་དེ་མ་ཟད་དང་དེ་རིང་གི་དུས་ཚོད་ལ་ང་དང་གཟིགས་སང་འོ་དེ་ནི་ག་མཁས་དབང་འོ་དེ་ནི་ག་ཆོས་ལ་དད་པ་ཡོད་འགྲོ་མེད་འགྲོ། ཆོས་ཁས་ལེན་ནི་འགྲོ་ཁས་ལེན་མེད་འགྲོ། དེ་ན་ཡང་ནང་པ་སངས་རྒྱས་པའི་ཆོས་ཁས་ལེན་ནི་འགྲོ་ལེན་ན་མེད་འགྲོ། སངས་རྒྱས་བཅོམ་ལྡན་འདས་སི་སྐུ་གཟུགས་འོ་དེ་ནི་ཁ་ཅིག་གིས་ནི་འོ་ནང་ང་བོར་ཏེ་ཡོང་འདུག། ཁ་ཅིག་གིས་ནི་ང་དང་ད་ཧྲོ་ལ་ཡིན་ནའང་ཁོ་རང་ངོ་ནི་རྒྱལ་ལ་བཅོས་ཏེ་བོར་ཏེ་རོ། ང་དང་ཙོགས་ལ་ཡང་ཚང་མས་ཨེ་ནི་མཆོད་ཁང་ང་མ་བོར་ན་ཡང་ཧ་ལེ་ཁོང་ང་ཕྱག་མཆོད་མེ་ད་ཕུལ་ཤེས་ས་མེད་ནོག། མཆོད་ཁང་ང་བོར་ཏེ་དད་པ་དང་ཡིད་ཆེས་ད་བཅོ་ཤེས་ས་མ་ནོག། ད་ཡིན་ནས་ཀྱང་སངས་རྒྱས་སི་སྐུ་གཟུགས་འདྲ་སྐུ་འོ་དེ་ནི་ད་བདེ་མོ་ཚོར་ཏེ་ཡང་མེད་ན་ནི་རྒྱལ་ལ་ཚོར་ཏེ་ཨེ་ནི་ཞི་བའི་ཨ་ཟུག་ག་ད་ང་དང་སིམ་བལ་ཅིག་ཙོགས་ཤིག་ཚོར་ཏེ་ཨེ་ནི་གར་ས་གར་ལ་ག་ཌེན་ནི་ནང་ང་བོར་ཅེས་འོ་ནང་ང་བོར་ཅེས་འོ་ད་ཨུ་ཟུག་བོར་མཁན་མང་པོ་འདུག་ཨ་ལེ། ད་དེ་ཚང་མ་ཅིའི་རྟགས་ཤིག་ཡིན་ནོག་ཟེར་ན་ཨེ་ནི་རྟགས་བཟང་པོ་ཞིག་ཡིན་ནོག་ཨ་ལེ། འོ་སོང་པ་སང་ན་འོ་ད་སངས་རྒྱས་དངོས་སུ་མཇལ་ན་ད་འོ་དད་པས་མོས་པ་ཨ་ལེ། འོ་དད་པས་མོས་པ་རྣམས་ལ་འོ་དེ་ནི་མངོན་པར་དགའ་བར་མ་ཟད་འོ་དེ་ནི་སངས་རྒྱས་སི་སྐུ་གཟུགས་དང་འདྲ་སྐུ་འོ་སྐུ་ཐང་ཅི་དང་མཇལ་བ་ཙམ་གྱིས་ཡང་འོ་དེ་ནི་ག་ཁེ་ཏེ་ན་འོ་དད་པས་མོས་པ་རྣམས་ལ་མངོན་པར་དགའ་བ་སྐྱེ་ཅེས་པོ་ཁོ་ཆོས་ཉིད་ཅིག་འདུག། སངས་རྒྱས་སི་ཡོན་ཏན་པོ་འོ་ཟུག་ཞིག་ཐོབ་ཡོད་ཀྱག། ད་མངོན་པར་རྫོགས་པ་སངས་རྒྱས་སན་པོ་ཅིག་སློབ་པ་ལམ་གྱི་གནས་སྐབས་སུ་ཚོགས་བསོད་ནམས་བསགས་བསགས་བསགས་བསོད་ནམས་དཔག་ཏུ་མེད་པ་བསགས་བསགས་ཨན་པོ་ཅིག་འོ་སངས་རྒྱས་ཏེ་སྟིང་ན་འོ་དེ་ནི་སྐུ་དད་པ་ཡོད་པ་རྣམས་ལ་འོ་མདུན་ལ་སླེབས་པ་ཙམ་གྱིས་འོ་སེམས་ནང་ལ་དགའ་བ་དང་བདེ་བ་དང་དད་པ་དང་ཡིད་ཆེས་ལ་སོགས་པ་འོ་དཔག་ཏུ་མེད་པ་ཞིག་ཅི་ན་མཛད་དེ་པ་སང་ན་དད་པས་ཨ་ལེ། འོ་དད་པས་འོ་མོས་པ་རྣམས་ལ་མངོན་པར་དགའ་བ། འོ་ད་གསུང་ཅེས་པོ་འོ་དོ་ནོག་ཧ་ལེ། ད་དེ་ཀ་དད་པས་མོས་པ་རྣམས་ལ་མངོན་པར་དགའ་བ། ད་གཉིས་པའི་ཀ་འགྲན་འདོད་ཚར་གཅོད་པ་ལ་གཉིས་ཟེར་རོ། ཤེས་རབ་འགྲན་འདོད་ཚར་གཅོད་པ་དང་སྟོབས་འགྲན་འདོད་ཚར་གཅོད་པ་ཟེར་ཏེ། ད་ཤེས་རབ་འགྲན་འདོད་ཚར་གཅོད་པ་འོ་ད་ག་ཟུག་ཞིག་ཡིན་ནོག་ཟེར་ན་པོ་ཅིག་ཨེ་ནི་དག་ས་ང་དང་རྩ་བའི་ནང་ཤེས་རབ་ཟིལ་གྱིས་མི་ནོན་པ། འོ་ད་ཤེས་རབ་ཟིལ་གྱིས་མི་ནོན་པ་ཟེར་པོ་ཅིག་སངས་རྒྱས་བཅོམ་ལྡན་འདས་ཀྱི་ཐུགས་ཀྱི་མཁྱེན་པའམ་འོ་དེ་ནི་ཐུགས་ཀྱི་ཤེས་བྱའི་གནས་སྟངས་ཐམས་ཅད་མཁྱེན་པའི་མཁྱེན་རབ་པོ་ཁེ་ཏེ་ན་འོ་དེ་ནི་ཅི་ག་ཟུག་ཞིག་ཡོད་ཀྱག་ཟེར་ན་ཤེས་བྱ་ཐམས་ཅད་མཁྱེན་པ་སངས་རྒྱས་ཁོ་ན་ཡིན་པས་དེའི་ཤེས་རབ་གང་ཟག་འོ་ད་ཁོང་གི་ཤེས་རབ་བམ་འོ་ཁོང་གི་བློ་གྲོས་པོ་ཁེ་ཏེ་ན་འོ་དེ་ནི་མི་གཞན་སུ་དང་སུ་ཞིག་ སངས་རྒྱས་ལ་འོ་ད་ང་ཏང་ཤེས་བྱའི་ཡོན་ཏན་གྱི་སྒོ་ན་འོ་དེ་ནས་ད་ནང་བསམ་བློའི་འོ་ཡར་རྒྱས་ཀྱི་སྒོ་ན་འོ་ད་ང་ཏང་ཀ་ཟུག་ཞིག་ག་ཨེ་ནི་སངས་རྒྱས་བཅོམ་ལྡན་འདས་ལ་འགྲན་པར་འདོད་པའི་སྒོ་ན་ཨེ་ནི་སངས་རྒྱས་བཅོམ་ལྡན་འདས་ལ་འགྲན་མཁན་ཡོང་ན་ཡང་དེ་དག་ཐམས་ཅད་སངས་རྒྱས་སི་ཤེས་རབ་ཀྱིས་འོ་ད་ང་ཏང་ལག་ཁ་ཆས་མེད་པ་སང་ན་ཨེ་ནི་ཁོང་ཚང་མའི་ཤེས་རབ་ཙམ་ཞིག་ཡོད་ན་ཡང་དེ་དག་ཐམས་ཅད་ཟིལ་གྱིས་འོ་ད་གནོན་ནུས་ས་ནོག། འོ་མདོར་བསྡུ་ན་ཕམ་ཐུབ་ཅེས། འོ་ཟིལ་གྱིས་གནོན་ནུས་ཤེས། འོ་ད་སངས་རྒྱས་ལ་འོ་སངས་རྒྱས་སི་ཐུགས་རྒྱུད་ཀྱི་མཁྱེན་པའི་འོ་མཁྱེན་རབ་ཀྱི་འོད་ཟེར་ཡང་མེན་ན་མཁྱེན་རབ་པོས་ཡང་མེན་ན་ཤེས་རབ་པོས་ཁེ་ཏེ་ན་སེམས་ཅན་སུ་དང་སུ་ཞིག་གི་ཤེས་རབ་དང་བློ་གྲོས་ཙམ་ཞིག་རྒྱས་ཏེ་ཡོད་ན་ཙམ་ཞིག་སློབ་སྦྱོང་ཡོད་ན་འོ་ད་དེ་དག་ཐམས་ཅད་ཟིལ་གྱིས་གནོན་ནུས་ས་ནོག། དཔེར་ན་ཨེ་ནི་སངས་རྒྱས་བཅོམ་ལྡན་འདས་འོ་ད་མཛད་པ་12སྟོན་པའི་སྐབས་ལ་ཨེ་ནི་སྒྱུ་རྩལ་ལ་འགྲན་པའི་སྐབས་ལ་ཨེ་ནི་སྐབས་དེ་དུས་ཀྱི་འོ་ད་རིག་བྱེད་དང་ཡོན་ཏན་ལ་མཁས་པའི་མཁས་པ་ཚང་མ་ཁྱོངས་ཏེ་སངས་རྒྱས་བཅོམ་ལྡན་འདས་ནང་མཉམ་པོ་འགྲན་བསྡུར་མཛད་དང་པོ་ཅིག། འོ་དེ་ནི་སངས་རྒྱས་བཅོམ་ལྡན་འདས་ཀྱི་ཤེས་རབ་ཀྱིས་ཨེ་ནི་སུ་གཅིག་ལགས་མ་ཁ་ཀྱག་ལེ། དཔེར་ན་རྩིས་ཀྱི་སྐོར་ལ་འགྲན་བསྡུར་མཛད་དང་པོ་ཅིག་ཨེ་ནི་ང་ཏང་ག་སངས་རྒྱས་བཅོམ་ལྡན་འདས་སིས་འོ་ད་ང་ཏང་སྐར་མ་གཅིག་གི་ནང་ཧ་ལེ་འོ་སྐད་ཅིག་གཅིག་གི་ནང་འོ་འཇིག་རྟེན་གྱི་ཁམས་ན་རྡུལ་ཙམ་ཞིག་ཡོད་འོ་དེ་ཚང་མ་གྲངས་ཀ་བརྒྱབ་སྟེ་རྩིས་སི་ལམ་ན་ཕིང་ང་མཛད་ཀྱག་ལེ། དཔེར་ན་དག་ས་ང་ཏང་དང་དེ་རིང་ང་ཏང་མེཐས་སྦྱངས་ཏེ་ཨི་ཟུག་སྦྱངས་ཏེ་རྩིས་མི་འདྲ་མི་འདྲ་དྲག་པོ་སྐོར་ཉན་མཁན་ཡོད་ཀྱག་ད། ཡིན་ནའང་སངས་རྒྱས་བཅོམ་ལྡན་འདས་ཀྱིས་འཇིག་རྟེན་གྱི་ཁམས་ན་རྡུལ་གྱི་གྲངས་ཙམ་ཞིག་ཡོད་ཟེར་མཁན་པོ་རྩིས་སི་ལམ་ན་ཕིང་ང་མཛད་དེ་ཨེ་ནི་ཡང་ཚང་མའི་རྩིས་ཀྱི་འོ་ཤེས་རབ་ང་ཡིན་ཟེར་མཁན་ང་རྒྱལ་ཅན་མང་པོ་ཡོད་པ་སང་ན་དེ་དག་ཐམས་ཅད་ཀྱི་ང་རྒྱལ་དང་ཁེངས་པའོ་བཅོམ་སྟེ་འོ་དེ་དག་ཟིལ་གྱིས་གནོན་པར་མཛད་དེ་ཨེ་ནི་ཨིན་བ་རྗེས་སུ་བཟུང་བ་མཛད་ཀྱག་ལེ། ད་དེ་ན་ཙོགས་ལ་ཧ་ལེ། འོ་དེ་ནི་ཤེས་རབ་ཀྱི་སྒོ་ན་གཞན་ཟིལ་གྱིས་གནོན་ནུས་པ་མ་ཟད་ད་དེ་ན་ཙོགས་ལ་ང་ཏང་ཨེ་ནི་སྒྱུ་རྩལ་འགྲན་པའི་སྐབས་ལ་འོ་དང་པོ་ཤེས་རབ་ཀྱི་སྒོ་ན་འོ་ད་ནང་ཤེས་བྱའི་ཡོན་ཏན་གྱི་སྒོ་ན་ཨེ་ནི་སྒྱུ་རྩལ་འགྲན་པའི་སྒོ་ན་གཞན་ཕམ་པར་མཛད་ཀྱག། དེའི་སྟེང་ན་ཨེ་ནི་སྐུ་གཟུགས་ཀྱི་སྟོབས་ཀྱི་སྒོ་ན་ཡང་གཞན་ཕམ་པར་མཛད་ཀྱག་ལེ། ད་དེ་ནས་གཉིས་པའི་ཀ་ང་ཏང་དག་ས་ཨེ་ནི་འགྲན་དོར་ཚར་གཅོད་པ་ཟེར་པ་ཅིག་ཤེས་རབ་འགྲན་དོར་ཚར་གཅོད་པ་དང་སྟོབས་འགྲན་དོར་ཚར་གཅོད་པ། ད་ཤེས་རབ་འགྲན་དོར་ཚར་གཅོད་པ་ལ་འོ་ཤེས་རབ་ཟིལ་གྱིས་མི་ནོན་པ། འོ་དེ་ནོག་ད། ད་སྟོབས་འགྲན་དོར་ཚར་གཅོད་པ་འོ་ལ་ཨེ་ནི་ང་ཏང་དག་ས་རྩ་བའི་ནང་ང་ཅི་གསུངས་ཏེ་ནོག་ཟེར་ན། སྟོབས་རྣམས་ལ་བརྫི་བ་མེད་པ། འོ་དེ་ནོག་ད། ད་སྟོབས་རྣམས་ལ་བརྫི་བ་མེད་པ་ཟེར་རན་པོ་ཅིག་སངས་རྒྱས་སི་སྐུ་ལ་འོ་ད་སྟོབས་ཧ་ལེ་འོ་ད་ང་ཏང་སྐུ་ལ་འོ་ད་ང་ཏང་གཞན་ལ་འོ་དེ་ནི་ད་ཨིན་བ་སུ་དང་སུ་ཞིག་གི་གནོད་པ་སྐྱལ་ན་གནོད་པ་ཟུག་མི་ཉན་ཅེས་མ་ཟད། འོ་དེ་ནི་སངས་རྒྱས་བཅོམ་ལྡན་འདས་ཀྱི་སྐུ་ལ་འོ་ད་སྟོབས་ག་ཟུག་ཞིག་ཡོད་ཀྱག་ཟེར་ན། ཨེ་ནི་ང་ཏང་དུས་རྒྱུན་ན་སྲེད་མེད་ཀྱི་བུ་ཡི་སྟོབས་ཟེར་པོ་ཅིག་ད་སྟོབས་ཚང་མའི་ནང་ལ་མཆོག་ཏུ་གྱུར་པ་སྲེད་མེད་ཀྱི་བུ་ཡི་སྟོབས་ཞུ་ནོག། ད་དེ་མ་ཡིན་པའི་སྟོབས་ཅིག་ག་ཙམ་ཞིག་ཡོད་ན་ཡང་འཇིག་རྟེན་ནི་ཁམས་ན་འོ་ད་དེ་དག་ཐམས་ཅད་སངས་རྒྱས་བཅོམ་ལྡན་འདས་ལ་འོ་དེ་ནི་བརྫི་བ་མེད་པ་ཟེར་པོ་ཅིག་སུ་གཅིག་གི་སྟོབས་ཀྱིས་སང་སངས་རྒྱས་སི་སྟོབས་ལ་འགྲན་མི་ནུས་ཤེས། སུ་གཅིག་གི་སྟོབས་ཀྱིས་ཀྱང་སངས་རྒྱས་སི་སྟོབས་ན་སྙོབ་མི་ཉན་ཅེས་ཤིག་ཡོད་པ་སང་ན་ཨེ་ནི་སྐུ་ལ་སྟོབས་འགྲན་པར་འདོད་པ་རྣམས་ཀྱིས་རྒྱལ་བའི་སྐུའི་ཚིག་རེ་རེ་ལ་སྲེད་མེད་ཀྱི་བུ་ཡི་སྟོབས་མངའ་བས། འོ་སོང་པ་སང་ན་སངས་རྒྱས་བཅོམ་ལྡན་འདས་ཀྱི་སྐུ་གཟུགས་ཆ་ཚང་ལ་ད་ཨ་ཟེ་ག་བོར། འོ་ཐ་ན་བཟུང་སྟེ་ང་ཏང་ཕྱག་མཛུབ་ཀྱི་འོ་ཚིག་གཅིག་གི་གཅིག་ལ་ཡང་འོ་སྲེད་མེད་ཀྱི་བུ་ཡི་སྟོབས་ཡོད་ཟེར་ནོག། ད་སྲེད་མེད་ཀྱི་བུ་ཡི་སྟོབས་ཟེར་པར་བརྫི་བར་མི་ནུས་པའོ་དེ་ཡང་། འོ་ད་དཔེར་ན་དུས་རྒྱུན་ན་ང་ཏང་གླང་པོ་ཆེ་ཕལ་པའང་སྟོབས་ཆེན་མོ་ཟེར་ནོག། དོ་བ་སང་ཨེ་ནི་སྟོབས་རྒྱལ་ཐབས་ཀྱི་ཆེ་བ་སྤོས་ཀྱི་གླང་པོ་ཟེར་ནོག། དོ་བ་སང་སྟོབས་ཆེ་བ་ཨེ་ནི་ག་ཁེ་ཏེ་ན་མཚན་པོ་ཆེ་དང་འོ་ད་དེ་ན་ཙོགས་ལ་རབ་གནོན་དང་ཡན་ལག་མཆོག་དང་སྟོབས་མཆོག་དང་འོ་ད་ཐ་མ་སྲེད་མེད་ཀྱི་བུ་ཡི་སྟོབས་སོང་པ་སང་ན་སངས་རྒྱས་སི་སྐུ་གཟུགས་ལ་འོ་དེ་ནི་སྐུའི་ཚིག་རེ་རེ་ལ་ཡང་སྲེད་མེད་ཀྱི་བུ་ཡི་སྟོབས་དང་ལྡན་ན། འོ་ནི་སྐུ་གཟུགས་ཆ་ཚང་ལ་ད་སྟོབས་ཙམ་ཞིག་ལྡན་ན་མེད། ད་དེ་དག་སྐོར་ལ་ཨེ་ནི་ང་ཏང་སངས་རྒྱས་བཅོམ་ལྡན་འདས་འོ་ད་ང་ཏང་བདུད་ཀུན་བཏུལ་ལ་མཛད་ཙ་ན་ཧ་ལེ། འོ་དེ་ནི་དཔེར་ན་ང་ཏང་སྒྱུ་རྩལ་ལ་འགྲན་པའི་སྐབས་ལ་འོ་དེ་ནི་ང་ཏང་རྒྱལ་བ་ཐམས་ཅད་མཁྱེན་པ་སྐུ་ཕྲེང་དང་པོ་དགེ་འདུན་གྲུབ་ཀྱིས་དེ་ནི་སངས་རྒྱས་སི་བསྟོད་པའི་ནང་ཅི་གསུངས་ཏེ་འདུག་ཟེར་པོ་ཅིག། སྟོབས་ཀྱིས་བསྙེམས་པའི་གཞོན་ནུ་ཐམས་ཅད་ཀྱིས། ཅིག་ཅར་ཉིད་ཀྱི་སྐུ་ལ་རུབ་པ་ན། ཉིད་ཀྱི་དཔལ་དང་གཟི་བརྗིད་མ་བཟོད་པ། རེག་པ་ཙམ་གྱིས་དེ་དག་ས་ལ་འགྱེལ། གསུངས་ཏེ་འདུག་ག་ལེ། འོ་ད་ཅི་གསུངས་ཏེ་ནོག་ཟེར་ན། སྟོབས་ཀྱིས་འོ་ད་ང་སང་སྟོབས་ཆེ་བ་སུའང་མེད་བསམ་སྟེ་ང་རྒྱལ་ཡོད་མཁན་ནི་དེ་འོ་ད་གཞོན་ནུ་སྐབས་དེ་དུས་ཀྱི་གཞོན་ནུ་མང་པོ་ཞིག་ཡོད་པ་སང་ན་འོ་ད་དེ་དག་ཐམས་ཅད་མཉམ་པོ་འཛོམས་ཏེ་སངས་རྒྱས་སི་སྐུ་ལ་རུབ་སྟེ། ཧ་ལེ། འོ་དེ་ནི་སངས་རྒྱས་སི་སྐུ་ལ་ད་ང་ཏང་སངས་རྒྱས་སི་སྐུ་ན་མཉམ་པོ་ཨེ་ནི་སྟོབས་ཀྱི་སྒོ་ན་འགྲན་པར་མཛད་པ་ན། ཧ་ལེ། འོ་དེ་ནི་སངས་རྒྱས་བཅོམ་ལྡན་འདས་ཀྱི་དཔལ་དང་སྐུའི་དཔལ་དང་གཟི་བརྗིད་ཀྱིས་ སངས་རྒྱས་བཅོམ་ལྡན་འདས་ཀྱི་སྐུ་གཟུགས་ལ་རེག་པ་ཙམ་གྱིས། སྐུ་གཟུགས་ལ་ཐུག་པ་ཙམ་གྱིས་སོ་སོ་སོ་ས་ལ་འགྱེལ་ཆེད་ཀྱག། འོ་ད་རེག་པ་ཙམ་གྱིས་དེ་དག་ས་ལ་འགྱེལ། སོང་པ་སང་ན་ཨེ་ནི་འོ་དེ་འདྲ་དུ་ད་མི་རེ་རེས་ད་ཨ་ཟེ་ག་བོར་འོ་དེ་སྐབས་དེ་དུས་ཀྱི་ང་སང་འཇིག་རྟེན་འདི་ན་སྟོབས་ཆེ་བ་སུའང་མེད་ཟེར་མཁན་ནི་འོ་ཟུག་གི་གཞོན་ནུ་མང་པོ་ཞིག་ཡོངས་ཏེ་སངས་རྒྱས་བཅོམ་ལྡན་འདས་མཉམ་པོ་འགྲན་བསྡུར་མཛད་ཙ་ན་ཨེ་ནི་དེ་དག་ཐམས་ཅད་མཉམ་པོ་གཅིག་ཏུ་རུབ་སྟེ་སངས་རྒྱས་ཀྱི་སྐུ་ལ་རེག་པ་ཙམ་གྱིས་ས་ལ་འགྱེལ་བར་འགྱུར་ར་ནོག་གསུངས་ཏེ། ཨེ་ནི་སྐབས་དེ་དུས་འོ་ད་རེག་པ་ཙམ་གྱིས་ས་ལ་འགྱེལ་བར་འགྱུར། དེ་དག་ས་ལ་འགྱེལ། ནམ་མཁའི་དཀྱིལ་ན་ལྷ་རྣམས་འདི་སྐད་གསུངས། སེམས་ཅན་ཐམས་ཅད་སྟོབས་ཆེན་སྐད་དུ་གྱུར། ཅིག་ཅར་སྐྱེས་བུ་མཆོག་ལ་རུབ་གྱུར་ཀྱང་། རེག་པ་ཙམ་གྱིས་ས་ལ་འགྱེལ་བར་འགྱུར། འོ་དེ་ནི་སྐབས་དེ་དུས་ནམ་མཁའི་དཀྱིལ་ན་ལྷ་རྣམས་ཀྱིས་འོ་ད་འཇིག་རྟེན་གྱི་ཁམས་ན་ཁྱེད་ཅག་སྟོབས་ཆེན་པོ་ཙམ་ཞིག་ཤུགས་ཆེན་པོ་ཙམ་ཞིག་སུ་ཡོད་ན་ཡང་འོ་དེ་ནི་ཨ་ལེ། སེམས་ཅན་ཐམས་ཅད་སྟོབས་ཆེན་པོ་ཙམ་ཞིག་མཉམ་པོ་རུབ་སྟེ་སངས་རྒྱས་བཅོམ་ལྡན་འདས་ལ་འོ་དེ་ནས་རུབ་སྟེ་ཅིག་ཅར་རེ་ཧ་ལེ་དེ་སྐྱེས་བུ་མཆོག་ལ་རུབ་གྱུར་ཀྱང་འོ་ད་ཁྱེད་ཅག་སུ་གཅིག་ཡང་ལག་ཁ་མ་ནོག་ཟེར་ཏེ་ནམ་མཁའི་དཀྱིལ་ན་ལྷ་རྣམས་ཀྱིས་འོ་ཚིགས་བཅད་འོ་ཟུག་ཞིག་གསུངས་ཀྱག་གསུངས་ཏེ་ནོག། ལག་པས་རི་བོ་ཕྱེ་མར་འཐག་བྱེད་ཅིང་། ནག་པོ་རྩ་ལག་སྡེ་དང་བཅས་པ་ཀུན། སྐད་ཅིག་གཅིག་ལ་ཕམ་པར་བྱེད་ནུས་ན། འདི་དག་རྒྱལ་བ་ཙམ་ལ་མཚར་ཅི་ཡོད། ད་དེའོ་ད་ཨ་ཟེ་ག་བོར་དེའོ་ཧ་ལས་ཤ་ཞིག་ཅི་ཡོད་ཀྱག་གསུངས་ཏེ་ནོག། སངས་རྒྱས་བཅོམ་ལྡན་འདས་ཀྱིས་འོ་དེ་ནས་ཕྱག་གིས་ལག་པས་རི་བོ་ཕྱེ་མར་འཐག་བྱེད་ཅིང་། འོ་དེ་ནས་དཔེ་འཇིག་རྟེན་གྱི་ཁམས་ན་ཡོད་པ་ནི་རི་ཧྲན་ཏེ་བྲག་ཙམ་ཞིག་བྲག་ཡོད་བྲག་རི་ཙམ་ཞིག་ཆེན་པོ་ཡོད་ན་ཡང་དེ་དག་ཐམས་ཅད་ཧ་ལེ། འོ་ཕྱག་མཛུབ་ནང་འདུག་ཨི་ཟུག་གི་ཉེ་ཡན་པོ་ཅིག་འོ་པད་ང་དང་ཕེ་ཙོགས་བཅོས་ཏེ་ཞི་མོ་བཅོ་ཉན་ཅེས་སི་ཨི་ཟུག་གི་ཁོང་སྐུ་གཟུགས་ལ་སྟོབས་ཡོད་ཀྱག་གསུངས་ཏེ་ནོག། ལག་པས་རི་བོ་ཕྱེ་མར་འཐག་བྱེད་ཅིང་། ནག་པོ་རྩ་ལག་སྡེ་དང་བཅས་པ་ཀུན། འོ་ད་སངས་རྒྱས་བཅོམ་ལྡན་འདས་ལ་མ་དད་པ་དང་། འོ་སངས་རྒྱས་བཅོམ་ལྡན་འདས་ལ་གནོད་པ་དང་འཚེ་བ་དང་འོ་ཟུག་བཅོ་མཁན་ནི་བསམ་བློ་ད་ཁྱེད་ཅག་བསམ་བློ་ཡོད་མཁན་ནི་མི་ད་ཙམ་ཞིག་ཡོངས་ཏེ་སངས་རྒྱས་སི་མདུན་ལ་ཡོངས་ཏེ་སངས་རྒྱས་སི་སྐུ་ལ་རུབ་ན་ཡང་། འོ་དེ་ནི་སྐད་ཅིག་གཅིག་ལ་ཕམ་པར་ནུས་ནོག་ནུས་ས་ནོག། དེ་ཕམ་པར་ནུས་ཤེས་པོ་ལ་ད་ཅང་ཧ་ལས་ཤ་མེད་ཀྱག། དེ་ནས་ད་སོང་པ་སང་ན་འོ་ཁོང་གི་ཕྱག་ལ་འོ་ཕྱག་གི་ཕྱག་མཛུབ་གཅིག་ལ་ཡང་འོ་རི་དང་བྲག་ཆེན་པོ་ཨི་ཟུག་ཧྲན་ཏེ་ཧྲན་ཏེ་གོ་ན་འོ་པད་མ་ནང་བཞིན་ཕེ་ནང་བཞིན་རུ་ནི་ཀ་འཐག་ཉན་ཅེས་སི་འོ་སྐུ་ལ་ཨི་ཟམ་མི་ནུས་པ་ཡོད་ཀྱག་གསུངས་ཏེ་ནོག། ད་དེ་གསུང་མཁན་པོ་ཅིག་འོ་ད་ང་དང་ཅི་གསུངས་ཏེ་ནོག་ཟེར་པོ་ཅིག་འོ་དེ་ནས་སངས་རྒྱས་སི་སྐུ་གཟུགས་ལ་འོ་སྲེད་མེད་ཀྱི་བུའི་སྟོབས་ལ་སོགས་པའི་སྟོབས་འོ་བསམ་གྱིས་མི་ཁྱབ་པ་དང་ལྡན་པ་སང་ན་འོ་ད་སངས་རྒྱས་སི་འོ་སངས་རྒྱས་ལ་འོ་དེ་ནས་གཞན་འོ་བརྫི་བར་ནུས་པའི་གཞན་གྱིས་ཨིན་བར་བརྫི་བར་མི་ནུས་མེད་ཅོ་མི་ནུས་མཁན་ཅིག། ཨེ་ནས་གཞན་ཕ་རོལ་པོས་འོ་དེ་ནས་ད་སྐུ་གཟུགས་ཀྱི་སྒོ་ན་ཡང་སྟོབས་ཀྱི་སྐུའི་སྟོབས་ཀྱི་སྒོ་ན་ཡང་འོ་དེ་ནས་གཞན་ཟིལ་གྱིས་གནོན་ཉན་ཅེས་ཤིག། འོ་གཞན་ཚར་གཅོད་ཉན་ཅེས་ཤིག། འོ་དེ་ནས་ཤེས་རབ་ཀྱི་སྒོ་ན་ཡང་འོ་གཞན་ཚར་གཅོད་ཉན་ཅེས་ཤིག་ཡོད་པ་སང་ན་ཨེ་ནས་ད་དག་ས་ང་དང་རྩ་བའི་ནང་ང་འོ་དེ་ནས་ག་དད་པས་མོས་པ་རྣམས་ལ་མངོན་པར་དགའ་བ། འོ་དེ་ནས་ཤེས་རབ་ཟིལ་གྱིས་མི་ནོན་པ། སྟོབས་རྣམས་ལ་བརྫི་བ་མེད་པ་ཟེར། འོ་ད་སོང་པ་སང་ན་འོ་ད་དེ་རིང་ང་དང་ཞུ་ཅེས་པོ་འོ་དེ་ནོག་ཧ་ལེ། ད་ག་ཁེ་ཏེ་ན་འོ་གསུམ་པ་གང་ལ་བརྟེན་ནས་གཞན་དོན་མཛད་པ་ཟེར་པོ་ཅིག། འོ་ད་གཞན་དོན་ག་ཟུག་ཞིག་མཛད་དེ་ཀྱག་ཟེར་ན་འོ་དད་པས་མོས་པ་རྣམས་ལ་མངོན་པར་དགའ་བ་སྐྱེད་པའི་སྒོ་ནས་གཞན་དོན་མཛད་ཅེས། འོ་ད་མ་དད་པའམ་ཡང་མེད་ན་སངས་རྒྱས་བཅོམ་ལྡན་འདས་ལ་འོ་དེ་ནས་འགྲན་པར་འདོད་པའམ་འོ་སངས་རྒྱས་བཅོམ་ལྡན་འདས་ལ་གནོད་པ་དང་འཚེ་བའི་བསམ་བློ་ཡོད་མཁན་ཀུན་འོ་དེ་ནས་ཚར་གཅོད་པའི་སྒོ་ནས་འོ་དེ་ནས་རྗེས་སུ་བཟུང་སྟེ་ཨེ་ནི་ཕྱིས་སུ་འོ་ད་སངས་རྒྱས་བཅོམ་ལྡན་འདས་ཀྱི་སློབ་མར་གྱུར་བའི་སྒོ་ནས་ཨེ་ནི་ཆོས་མང་པོ་གསུང་ཅེས་སི་ཨི་ཟུག་གོ་སྐབས་མདོར་བསྡུ་ན་དོན་དག་ག་འོ་གནས་སྐབས་ཅིག་འོ་ཁོང་ཚར་མ་གཅོད་ན་ཁོང་གི་བསམ་པ་ངན་པ་དང་ལྟ་བ་ངན་པ་དང་འོ་དེ་ཚང་མ་བཙོག་པོ་ཡོད་པ་སང་ན་གོ་མ་རང་འོ་དེ་ཚར་གཅོད་དགོས་སེད་ཀྱག་ལེ། དེའི་སྟེང་ན་ཨེ་ནི་བཟོ་སྟེ་ཁོང་ང་ལམ་སྟན་པའི་སྒོ་ནས་འོ་དཔེར་ན་ང་དང་ཨིན་ན་ཨིན་རོགས་ལེ། ད་དེ་གོ་ཤེས་ང་དང་སྟོན་ཐོག་བཏབ་མཁན་ཅིག་རུ་གོ་མ་ནམ་འོ་ག་ཞིང་རྒྱལ་ལ་ཡོད་མཁན་ཀུན་ལ་སྟོན་ཐོག་བཏབ་སྟེ་ཞིང་སྨིན་བཅུག་ཅེས། ག་ཞིང་རྒྱལ་ལ་མེད་མཁན་ཀུན་ལ་རྫག་རོགས་དང་འོ་ཞིང་ད་ཅི་ཏོག་མང་པོ་ཚེར་མ་ཅི་ཏོག་མང་པོ་ཡོད་མཁན་ཀུན་ལ་གོ་མ་འོ་ཞིང་མི་ཀ་སོན་བཏབ་ན་ཕན་ན་མེད་རོགས་ལེ། གོ་མ་འོ་དེ་ཞིང་པོ་ཁོ་རང་དུལ་མོ་བཅོས་ཏེ་རྡོ་ར་ག་རོག་གེ་དང་ཚེར་མ་དང་ཅི་ཞིག་ཡོད་ན་དེ་ཚང་མ་འཕང་དགོས་ཏེ་ནོག། དེ་མེད་ན་འོ་བཏབ་མཁན་ནི་ས་བོན་པོ་ཡང་འཕྲོ་བརླག་འགྱུར་ར་ནོག། འོ་ད་དེ་ན་ཙོགས་ལ་ང་དང་ཆོས་གསུང་ཙ་ན་ཡང་སངས་རྒྱས་སིས་འོ་གཞན་དོན་མཛད་ཙ་ན་ཡང་འོ་མ་དད་པ་དང་འོ་དེ་ནས་འགྲན་པར་འདོད་པ་རྣམས་ལ་འོ་ཚར་གཅོད་པའི་སྒོ་ནས་ཨེ་ནི་དེའི་རྗེས་སུ་ཨེ་ནི་སངས་རྒྱས་སིས་རྗེས་སུ་བཟུང་ཡོད་ཀྱག་ལེ། འོ་སོང་པ་སང་ན་ད་དེ་རིང་ང་དང་ཡི་ཀ་འོ་དེ་ནས་སངས་རྒྱས་ གང་ལ་བརྟེན་ན་གཞན་དོན་མཛད་ཚུལ་གྱི་ཡོན་ཏན་མི་ནང་དེ་ནས་རྩ་བའི་ནང་ལ་དད་པས་མོས་པ་རྣམས་ལ་མངོན་པར་དགའ་བ། ཤེས་རབ་ཟིལ་གྱིས་མི་གནོན་པ། སྟོབས་རྣམས་ལ་བརྫི་བ་མེད་པ། སོང་པ་སང་ན་ད་སྟོབས་རྣམས་ལ་ད་བརྫི་བ་མེད་པ་ཟེར་པོ་ཅིག་དེ་ད་ང་དང་གསུང་བ་མཛད་དེ་ནོག། སོང་པ་སང་ན་ད་ང་དང་ཚང་མས་ད་ཉི་མ་རེ་རེ་ནང་རེ་རེ་ལ་སངས་རྒྱས་སི་ད་བདེན་པའི་སྐུ་ལ་ཡི་ཙམ་ཞིག་ད་ནུས་པ་དང་སྟོབས་དང་། ད་དེ་ན་ཙོགས་ལ་ཐུགས་ཀྱི་མཁྱེན་པ་འོ་ལ་ཡི་ཙམ་ཞིག་ནུས་པ་མདོར་བསྡུ་ན་ད་འདི་ཡོན་ཏན་པོ་མཐོང་བ་པོ་ཅིག་ང་དང་ཡོན་ཏན་པོ་ཧ་གོ་བ་པོ་ཅིག་ད་ཡི་ཙམ་ཡོན་ཏན་ཡོད་ན་ཨེ་ནི་ད་བདེན་པའི་སངས་རྒྱས་སི་ད་གཞན་དོན་མཛད་ཉན་ཅེས་ར་ཧ་ལ། ད་ང་དང་ཡིན་སང་རང་གི་དྲིན་ཅན་གྱི་མ་རྣམས་ཀྱི་གཞན་དོན་མཛད་པ་ལ་སངས་རྒྱས་སི་གོ་འཕང་མ་ཐོབ་ཚུག་པ་ད་གཞན་དོན་རྣམ་པར་དག་པ་ཞིག་དང་གཞན་དོན་སྤུས་དག་པོ་ཞིག་དང་གཞན་དོན་མཚན་ཉིད་ཚང་བ་ཞིག་ཡོང་ཅེས་མེད་ཀྱག་བསམ་མཁན་པོ་ཡོང་བ་པོ་ཅིག་དེ་རིང་མགྱོགས་ན་མྱུར་དུ་སངས་རྒྱས་སི་གོ་འཕང་ཐོབ་དགོས་ཤེས་པོ་ཁག་ཆེན་མོ་མ་སང་ན་ད་ང་དང་དགེ་བའི་ལས་ཀ་ཟུག་ཞིག་བསགས་ཡིན་ན་ཡང་འོ་དོ་སངས་རྒྱས་ཤེས་སི་རྒྱུ་རུ་ཆ་ཅེས་སི་དོན་དག་བསམ་བློ་བཏང་སྟེ་ང་དང་བསགས་ཡིན་ན། དེ་ནི་ང་དང་ཐེག་པ་ཆེན་པོའི་ཆོས་ལ་འགྱུར་ར་ནོག་ད། ང་དང་བསམ་བློའི་ནང་ཅི་ཡ་ཟེར་ན་ད་ང་དང་སངས་རྒྱས་དགོས་ཤེས་འདུག་ཟེར་པོ་ཅིག་གོ་མ་སངས་རྒྱས་ལ་ཡོན་ཏན་མཐོང་དགོས་ཟེར་བ་ལེ། ད་ང་དང་སྐྱབས་འགྲོ་སྐྱབས་འགྲོ་སྐྱབས་བཅོལ་ལེ་ཟེར་པོ་ཅིག་གཙོ་བོ་ང་དང་ག་ཁེ་ཏེ་ན་མོ་ང་དང་བསམ་བློ་བཏང་ས་བོ་ཅི་ནོག་ཟེར་ན་ང་དང་འབྲས་སྐྱབས་པོ་རྒྱག་ད། ཧ་ལེ་འབྲས་སྐྱབས་ཟེར་པོ་ཅིག་ནམ་ཞིག་རག་ནམ་ཞིག་ང་དང་རང་སངས་རྒྱས་པའི་སངས་རྒྱས་སི་གོ་འཕང་པོ་ང་དང་དོན་དུ་གཉེར་རེད་ཀྱག། འོ་དོ་ཐོབ་པར་འདོད་དེ་ཀྱག། འོ་དེ་དོན་དག་ག་ད་ནི་དག་ས་ང་དང་ད་དགེ་བ་ཆེ་ཆུང་ཀ་ཟུག་ཞིག་བསགས་ན་ཡང་ཨེ་ནི་ང་དང་འགྲོ་ལ་ཕན་ཕྱིར་སངས་རྒྱས་འགྲུབ་པར་ཤོག་གསུང་མཁན་ནང་བཞིན་ཅིག་འགྲོ་བ་སེམས་ཅན་གཞན་ལ་ཕན་པའི་ཆེད་དུ་སངས་རྒྱས་སི་གོ་འཕང་ཅིག་ཐོབ་དགོས་འདུག། དེའི་རྒྱུ་རུ་ང་དགེ་བ་བསགས་བསམ་མཁན་པོ་ང་དང་སེམས་ནང་ཡོད་ན། ཨེ་ནི་ང་དང་ཐེག་པ་ཆེན་པོའི་སེམས་ཀྱིས་ཟིན་པའི་སྒོ་ནས་དགེ་བ་བསགས་པ་སང་ན་ཨེ་ནི་དེའོ་ང་དང་ཐེག་པ་ཆེན་པོའི་ཆོས་ལ་ཆེད་ཀྱག་ད། སོང་པ་སང་ན་ང་དང་ད་ཐེག་པ་ཆེན་པོའི་རྗེས་འབྲང་གི་དེ་ནི་ཆོས་ཉན་མཁན་ཅིག་དང་ནང་པ་སངས་རྒྱས་པ་ཞིག་ཡིན་པ་སང་ན་ཨེ་ནི་ད་ཐེག་པ་ཆེན་པོའི་ཆོས་ནང་ཆ་དང་མ་ཆ་བོ་ཀུན་སློང་ལ་རག་ལས་སྲིད་པ་སང་ན་ཀུན་སློང་འོ་ཟུག་ཞིག་སང་ད་དེ་བསམ་བློ་འཁོར་ར་ལ་ང་དང་སངས་རྒྱས་སི་ཡོན་ཏན་ཐོབ་དགོས་སྲིད་པ་སང་ན་དེ་རིང་ང་དང་སྐབས་སུ་བབ་པ། དེ་ནི་ད་ལ་ནི་ང་དང་དཀོན་མཆོག་རྗེས་དྲན་གྱི་མདོ་ང་དང་ཚོགས་པའི་ནང་ཞུ་དགོས་ཤེས་སི་དོན་དག་པོ་ཡང་ད་དེ་ནས་ཀ་བབས་ཏེ་ཡོད་དེ་ནོག། སོང་པ་སང་ན་ཚང་མས་ཐུགས་བརྩོན་མཛད་ཟེར་ཏེ་ཞུ་ཅེས་ཡིན། ཚང་མ་ལ་ཐུགས་རྗེ་ཆེ།